ጥዕኒ ሃበልና ክብራት ተኸታተልትና እዚ ባይተና ሚድያ እዩ ባይተና ሚድያ ተኣማንን እዋናውን ዝኾነ ሓበሬታ ንኽብራት ተኸታተልታ ኣብ ምቕራብ እትነጥፍ ዘላ ሚድያ እያ ንቻናልና ሰብስክራይበር ሼርን ላይክን ብምግባር ከተተባብዕና ብኸብሪ ንዕድም ናይ ዝዕለት ትኩስ ዜና ከም ዝስዕብ ቀሪባ ኣላ ሰራዊት ብልጽግና ናብ ትግራይ ንኽኣቱ ትእዛዝ ከም ዝተውሃቦ ዝገልጽ ዜና በረራታት መቆራጾም ሲዒቡ አብይ አሕመድ ከም ዘይተመለሰን መፈንቅለ መንግስቲ ከቢድ ስጋት ከም ዝተፈጠረን መንገድ አየር ኢትዮጵያ ብዝመልከት ሰበር ዜና ሰራዊት ትግራይ ወፍሪ ጅምር ምህላው ክብራት ተኸታተልትና ናይ ዚኦምን ናይ ካልኦትን ዝርዝር ዜና ከነስማዓኩም ኢና ንመከታተልኩም ደጊምና ብኸብረን ዕድም ንቻናልና ሰብስክራይበር ሼርን ላይክን ኣይትረስዑ ሕጂ ናብ ዝርዝሮም كافر فلاتنا استرخب حبريتا كم زغلصو امريكان مشارختان زخونت اسرائيلن اب لعلي ايران زوسدو زلوا مدقعته طنخيران كم زقصلا تفليط ايران بوغن اب لعلي معسكرات امريكان مشارخت امريكان زبلتن غربابتن كبيد مدقعته تفصم كم زلا اندا تغرص يركب فتاويت بلصقنا زخونت حبرات عرب امريت وند لعلي 600 بزخون مسائلتن دروناتن ايران مدقعته كم زبصحان اتا زخبدت عزبصح مشارخت امريكا كم زخونتن تفليط اتا زخبدت عزبصح مشارخت امريكا كم زخونت تفليط اتمتقعت حجوان تطناخيرو زقصل زلون تخون او لعل نفرت تشكاميت زخونت مركب امريكا 6 غزيتار زوقعو بلاستيك مسائلات كم زتكوسات ايران غليصالا امريكا بوغنا ايران ناب زخبده سقمتن تاعتي امريكا ون عالم زي فلطو اصوار تطقيمان ايران كم تطقع غليصالا እዚ ከም زيلن حلوان او اذربيجان اصوار شمتا استوغعز ابي احمد بتي اب لعل ايران زكاير زلو مدقعته مخنيات برراتا سلستقارص ناو عد خملس كم زي كاله تغليص መንግስታዊ ዝኾነት ሚድያ ኢትዮጵያ አብይ አሕመድ ናው ዓደ ከም ዘይተመለሰ ዝገለጸት እንትትኸውን በመንግስቲ ኤርትራ ትሕገዝ ከም ዝኾነት ዝነገረላ ናቅፋ ፕረስ ግን አብይ አሕመድ ካብ አዘርባይጃን መውፅእ ሲኢኑ ተዓጊቱ ከም ዘሎ ሕጂ ኣብ ዕላው ፌስቡክ ገጻ ዘውፅኦ ሓበሬታ የረድእ ነዚ ሲዕቡ ድማ ኣብ ኢትዮጵያ መፈንቅለ መንግስቲ ክካየድ ስግኣትን ሓየለ ከም ዝኾነ ንሓበር ይርከቦም እዚ ከም ዘኢለን ሃለወ ፍሉጥ ተንታኒ قرن أفريقيا بشير يوسف سراويت إثيوبيا ناب تግራይ ንኽኣቱ ትእዛዝ ከም ዝተውሃቦ ገሊጹ ኣሎ እዚ ፍሉጥ ተንታኒ قرن أفريقيا سراويت إثيوبيا ناب تግራይ ንምእታው ምድላዋቱ ከም ዝተወድአን ኣብ ትግራይ ዝርከቡ ናይ ሰራዊት ኢትዮጵያ ካምፕታት ንኽቆጻጸር ትእዛዝ ከም ዝተውሃቦን ካብ ልዓለዋይ ወተሃደራዊ መኮነን ኢትዮጵያ ጥሉል ሓበሬታ ረኺባ ኣለኹ ክብል ኣብ ኤክስ ገጹ ዘውፅኦ ሓበሬታ የረድእ ተንታኒ ወሲኹ ሰራዊት ኤርትራ ብበዝሒ ናብ ትግራይ እኳ እንተኣተወ ሰራዊት ኢትዮጵያ ኣብ ልዕሊ ሕወሓት ወተሃደራዊ ኦፕሬሽን ከም ዝወስድ ገሊጹ ኣሎ እዚ ከም ዘኢለን ሃሎ መንገዲ ኣየር ኢትዮጵያ ብዝምልከት ሓድሽ መደንገጽ ሓበሬታ ወፅያ ኣላ እቲ ዝወፅእ ሓበሬታ ከም ዝገለጸ መንገዲ ኣየር ኢትዮጵያ ንዓማጽ ሓይሊ ሱዳን ኣጽዋር የመላልስ ከም ዘሎ ዝገልጽ እዩ እቲ ዝተረኸበ ሓበሬታ ወሲኹ መንገዲ ኣየር ኢትዮጵያ ካብ ሕቡራት ዓረብ ኤሚሬት ንዓማጽ ሓይሊ ሱዳን ኣጽዋር ይቐርብ ከም ዘሎ እዩ ዝግለጽ ዘሎ ሓይሊ ኣየር ኢትዮጵያ ኣብ እዋን ጀኖሳይዳዊ ኩናት ትግራይ ውን ኣጽዋር ብምምልላስ ተኸሲሱ ከም ዝነበረ ይፍለጥ ብልጽግና ብጀነራል ሓምዳን ዳጋሎ ንዝምራሕ ሓይሊ ሱዳን ኣብ ቤንሻንጉል ጉሙዝ መሰልጠኒ ማእኸል ብምድላው የሰልጥን ከም ዘሎ ክጽብጽብ ዝጸንሐ እንትኸውን ሕጂ ድማ መንገዲ ኣየር ኢትዮጵያ ኣብ ምጉዓዝ ኣጽዋር ተጸሚዱ ከም ዘሎ እዩ ዝግለጽ ዘሎ ዓላማ ቃልስን መስዋዕትን ህዝቢ ትግራይ ብምዕቃብ አንጸላሊን ዘሎ ሓደጋ ብሓድነት ክንምከት ይግባእ ክብል ጀነራል መዲድ ገሊጹ ብምኽንያት ምዝዛም ወፍሪ ምሕዋይ ሃፍቲ ተፈጥሮን በዓል 11 ለካቲትን ብብርኪ ዘዋዶ ኣብ ወረዳ ራያ ዓዘቦ ጣብያ ማቸር ኣብ ዝተኻየደ ሰልፊ ዝተረኸበ ኣዛዚ ግንባር ደቡብ ተጋዳላይ ዮሃንስ ወልደ ጆርግስ ወይ ድማ ጀነራል መዲድ ዓላማ ቃልስን መስዋዕትን ህዝቢ ትግራይ ብምዕቃብ አንጸላሊን ዘሎ ሓደጋ ብሓድነት ክንምከት ይግባእ ኢሎም ህዝቢ ሳላ ዝተወደበን ሓድነቱ ዘስጠመን ኣብዚ ምብጻሕ ተኻኢሉ እዩ ዝበለ ተጋዳላይ ዮሃንስ ለመወን ከም ትልሙድ ውዳበና ሓድነትና ክነስጥም ይግባእ ክብል ገሊጹ ህዝቢ ራያ አንጻር ደርባዊ ወጻዕ ኣብ ዝተጀመረ ቃልሲ ዓላማታት ለካቲት ተሓንጊጡ ክብር ዋጋ ብምኽፋል ዘለዎ ቆራጽነት ዘመስከረ ህዝቢ እዩ ዝበሉ ኣመሓዳሪ ዘዋዶ ትግራይ ኣይተ ዝናቡ ገብረ መድሂን ብወገኖም
ዋላው ካብ ዝኸልተ ሰለስተ ዓመታት ብኸባቢያውነት ክከፋፈልን ሓድነት ክሸርሸርን ብዙሕ እንተተፈተነ ሓድነት ብምስጣም ተቃሊሱን ይቃለስ ምህላውን ኣገንዚቦም ዋጋ ከይከፈልካ ዝረጋገጽ ልምዓት ሰላምን ነጻነትን ስለዘየለን ጸላእቲ ብዘይንሕስያ ብምምካት ማንም ዘይጎበጥ ግዝኣታዊ ሓድነት ዝተረኸበላ ትግራይ ንምህናጽ ኩሉ ሓድነት ኣስጢሙ ክቃለስውን ኣይተዝናቦ ጸዊዖም በቃልስ ህዝብን ሰራዊትን ትግራይ ዝተፈረመ ውዕል ሰላም ፕሪቶሪያ ከየትግበር ክሰርሕ ዝጸንሐ መንግስቲ ኢትዮጵያ እዚ ከይኣክል ቤት ምክሪ ፌደሬሽን ብቦርድ መረጻ ኢትዮጵያ ቢሉ ዘውፅኦ መግለጺ ኣዋጅ ዳግማ ጆኖሳይድ በምዃኑ ተሪርና ክንቃለሰ ይግባእ ክብሉ ኣመሓዳሪ ወረዳ ራያ ዓዘቦ ኣይተ ተስፋይ ተፈሪ ተዛሪቦም إذا كم زيلان حلوة حبرات عرب إمارات كبير متقعت كم زبصحة تفليت حج استرخبة صبر زينا كم زحبروا عالم لقاو معرفة نفرتي إمارات حجون بمسائل دروني عنه كم زلتها جليس أب ما أغلى مبرأته اللي عزله رسون وتهدروا وجت عالم لقاو معرفة نفرتي دبي ناي مسائل درون متقعتن كم زوارد ترجعت علم أزمت قعت زمت إيران أبت زوان زركبوا تهدروا معسكرات أمريكا على ما زجبرنا مسائل معبل دحرم وصادا خينو أبت معرفنا فرتي كبير نتاقوتات عنوتن كم زسعبة يقلت على زسقم تزين نسأستاس بلاوي براراتات عبي سقاس فترة خينو أبت خباب زنبرة من قصقاص أير بملء تعزير كاب اتمت قعت بغطتان وتحضروا خفلتات زعلمه خوينو ويس بجيجاز تتكوس جنا زرزر حبريتات يتصاري يكون تهلون علماوي معرفة نفرتي كويت جنا بسنكت زوار متقعتي سروح الدواب بلالم أم بأركاس كبرات غطاتلتنا زيناتات زعلت زي أمي مصلو نيرم أو قداي تجراهي إثيوبيان إيرتران كم أون هلوي معبادتات قارنا أفريقيا بزملكات تقص معوالتات نخبص حكم حدش زغانكم سابسكرايبر مقبار سابسكرايبر زقبركم دما شيرن لايكن بمقبار كتتباوعنا بخبرن حتت حدش زينا انتلقى نوتيفيكيشن نخبص حكم ون تانا يدول ملكت كليك مقبار يترسعون سلام